କରୋନା ଭାଇରସ୍ ଉପରେ ଦୁଇ ପଦ୍। କେତେ ଯୁଗେ ଯୁଗି ଋଷି ଗୁନୀଜନମାନେ ଲେଖି ଦେଇଥିଲେ କଥା ଆଏଜ୍ ପଡ଼ଲା କାନେ। ଆଏବା ଗୁଟେ ନୂଆ ବେମାର୍ 2020 ଥି, କେତେ ଲୁକର୍ ପରାନ୍ ଖାଇ ପଲାବା ଝଟତି। ସେ ବେମାର୍ଟା ଚାଇନା ଦେଶେ ଜନମ୍ ନେଲା କେଭେ, ଭାରତ ସାରା ହାହାକାର ପଡ଼ିଗଲାନ ଏଭେ। କାନାଡ଼ାରୁ ମାଇଝି ମନୁଷ୍ ଆଏଲେ ଟିଟଲାଗଡ଼, 108 ଥି ବସେଇ କରି ନେଲେ ବଲାଙ୍ଗୀର। ବଲାଙ୍ଗୀରେ ଚେକ୍ କରୁଛନ୍ ଡାକ୍ତର ଆଜ୍ଞାମାନେ, କଲ୍ ମେସିନ୍ ଥି ପକେଇ କରି ରୋଗବାର୍ ବେସିନେ। ଡରି ଗଲେ ସଭେ, ହେଲା ଇସ୍କୁଲ କଲେଜ ଛୁଟି, ହୁଦା ଭିତରେ ନାଇଁ ରହେବ, ମୁହୁଁକେ ଥିବ ଚୁଟି। 125 ଦେଶକେ ବେମାର୍ ଲାଗି ସାରଲା ଦେଖ, 5000 ଲୋକ୍ ମରିଗଲେନ, କିଏ ବୁଝବା ଦୁଃଖ। ଭାରତ, ଚୀନ୍, ଆମେରିକା, ସ୍ପେନ୍, ଜର୍ମାନ ଦେଶେ, ଜାପାନ, ଇଂଲଣ୍ଡ, ଇଟାଲୀ, ଇରାନ, ଦକ୍ଷିଣ କୋରିଆ, ଫ୍ରାନ୍ସେ। ଭାରତ ଦେଶେ ପହେଲା କରି 76 ବର୍ଷର ବୁଢ଼ା ମରିଗଲାନ, ହୁସିଆର ହୁଅ ନାହେଲେ କରବା ସୁଢ଼ା। ହାତ୍ ମୁହୁଁକେ ଧୁଇ କରି ସଫା ରହେବ ଯେବେ, କୁରିଆ ଚିରି ପଲାବା ବେମାର୍ ନାଇଁ ଆସେନ କେଭେ। କଞ୍ଚା ଶିକାର୍ ଖିଆଥି ବେମାର୍ ଚୀନ୍ ଥି ଜନମ୍ ହେଲା, ଜାନଲା ଏତ୍କି କହି ଦେଉଛେ ଭକ୍ତ ମେହେର ପିଲା। ଧନ୍ୟବାଦ।